ཏེ་ནེ་སྔན་ལ་ང་ཏང་ཞུས་ཁན་ཙོགས་ཏེ་ནེ་ང་ཏང་སློབ་ཚན་པེ་ན་དུས་གསུམ་མི་རྣམ་གཞག་པོ་ཡོད་དེ་ནོག། ད་ཚོང་པ་དུས་གསུམ་མི་རྣམ་གཞག་པོ་ཏེ་ངས་སྔན་ལ་ཞུས་ཁན་ཙོགས་ཏེ་ནེ་སུམ་ཅུ་པ་ནང་རྟགས་འཇུག་པའི་གཞུང་གཉིས་སི་ནང་ནེ་སུམ་ཅུ་རྟགས་འཇུག་གཞུང་ནེ་འཕྲོས་ཏེ་ཡོང་ཁན་ནི་ཏེ་ནེ་ང་ཏང་སྐོར་ཅིག་ནོག། ཏེ་ནེ་རྟགས་འཇུག་ཨིན་ན་སྔོན་འཇུག་ཅི་ཕྱིར་འཇུག་པ་གཞུང་ཟེར་ཏེ་ཨིན་ན་ཟུག་རྟགས་འཇུག་བརྗོད་བྱའོ་གསུམ་ཨིན་ནོག། མིང་གཞིའི་རྟགས་ཀྱི་འཇུག་པ། སྔོན་འཇུག་རྟགས་ཀྱི་འཇུག་པ། རྗེས་འཇུག་རྟགས་ཀྱི་འཇུག་པ་ཞུས་ཏེ། ཏེ་ནང་ནེ་ང་ཏང་སྐད་ཡིག་གི་ནང་སྔོན་འཇུག་གི་རྟགས་ཀྱི་འཇུག་པའི་ཀ་ཏེ་ནེ་དུས་གསུམ་མི་རྣམ་གཞག་ཀའོ་སྔོན་འཇུག་ཅི་ཕྱིར་འཇུག་པ་ཞུ་ཁན་པེ་ཀ་དུས་གསུམ་མི་རྣམ་གཞག་པོ་བཤད་དེ་ཡོད་དེ་ནོག། ད་ཏེ་ནང་འབྲེལ་ཏེ་ངས་ཨིན་ན་ཟུག་གི་དུས་གསུམ་ནང་འབྲེལ་ཏེ་བདག་གཞན་བྱ་ཚིག་བྱ་བྱེད་ལས་གསུམ་ཏེ་ཚིར་ཀ་ཀ་ཟུག་ཡོད་ཁན་བོ་སྔན་ལ་ངས་ཁག་དང་པོ་གཉིས་པ་ཙོགས་ཨིན་ན་ཏེ་ཚང་མ་ངོ་སྤྲོད་སྔན་ལ་ཞུས་ཚར་ཏེ་ཡོད། ད་ཏེའི་སྐོར་བོ་ཡང་སྐྱོར་ཞུ་མ་དགོས་ས། ད་དག་ས་ང་ཏང་ཝཱ་ར་ཎ་སི་རྒན་པདྨའི་རྒྱལ་མཚན་ནེ་ཏེ་ནེ་བརྡ་སྤྲོད་འཛམ་གླིང་རྒྱན་གཅིག་ཞུ་ཁན་པེ་ན། ཏེ་ནེ་དུས་གསུམ་པ་ཏེ་ནེ་ཁག་བརྒྱད་པེས་ཏེ་ནོག། ད་ཨིན་ན་ཟུག་གི་དུས་གསུམ་མི་སྤྱིའི་བྱེ་བྲག་ཐོར་བུ་ཟེར་ཏེ་གོ་མ་ཀ་ཟུག་ང་ཏང་དུས་གསུམ་པ་མིང་ཞིག་བཏགས། སུམ་ཅུ་པ་རྟགས་འཇུག་ཨིན་ན་སྤྱིའི་བྱེ་བྲག་ཐོར་བུ་ཟེར་ཏེ་ཏེ་ཐ་སྙད་པོ་བཀོལ་ཏེ་བཤད་དེ་མེད་ཀྱག། ཏེ་ཨིན་ནའང་སྤྱིའི་བྱེ་བྲག་ཐོར་བུ་དུས་གསུམ་མི་རྣམ་གཞག་པོ་རྟགས་འཇུག་གི་སྔོན་འཇུག་ཅི་ཕྱིར་འཇུག་པའི་ཀ་བཤད་དེ་ཡོད་དེ་ནོག། ད་ཏེའི་སྐོར་བོ་ཀ་ཟུག་གི་སྤྱིའི་བྱེ་བྲག་ཐོར་བུ་ཟེར་མིང་བཏགས་ཏེ་མཁས་པ་སུའི་སྔན་ལ་འི་སྐོར་ལ་ཞིབ་འཇུག་བཅོས་ཏེ་དུས་གསུམ་པོ་ཁག་ཅིག་ན་པེས་ཏེ་བཤད་ཏེ་ཚང་མ་ངས་སྔན་ལ་ཞུས་ཚར་ཏེ་དག་ས་ཨི་ཀ་ཡང་སྐྱོར་ཞུ་དགོས་ཤེས་མེད་རག། དུས་གསུམ་སྤྱིར་བཏང་ཇེ་ནེ་རལ་ཊེན་སི་སྐོར་ལ་ངས་ཏེ་བོའི་ཁག་པོ་ཞུས། ཏེ་ན་ངས་ང་ཏང་སྐད་ཡིག་གི་ནང་དུས་གསུམ་མི་རྣམ་གཞག་པ་འི་ཙོགས་སི་ཏེ་ནེ་སྤྱིའི་བྱེ་བྲག་ཐོར་བུ་ཟེར་ཏེ་ཏེ་ནེ་མིང་བཏགས་ཏེ་སྡེ་ཚན་བགོས་ཏེ་ཀ་ཟུག་ཚིར་ཀ་གྱུར་ཟེར་ཁན་བོ་སྔན་ལ་ཞུས་ཚར་ཏེ་ནོག། དག་ས་ཨི་ཀ་ཞུ་ཅེས་མེན། ད་སོང་པ་སང་ད་རྒན་པདྨའི་རྒྱལ་མཚན་ནེ་ན་བརྡ་སྤྲོད་འཛམ་གླིང་རྒྱན་གཅིག་གི་དེབ་པོ་ཏེ་ན་དེབ་བེ་ན་ཏེ་ནེ་དུས་གསུམ་པ་ཁྱེར་ཏེ་ན་ཁག་བརྒྱད། སྤྱི། བྱེ་བྲག། ཐོར་བུ། ཏེ་ནེ་ཁྱབ་མཉམ། ཏེ་ནེ་སྤྱི་ཆ་འདྲ་བ། བྱེ་བྲག་ཆ་འདྲ་བ། ཐོར་བུ་ཆ་འདྲ་བ། ཁྱབ་མཉམ་ཆ་འདྲ་བ་ཟེར་ཏེ་ཏེ་ནེ་དུས་གསུམ་པ་ཏེ་ནེ་ཁག་བརྒྱད་པེས་ཏེ་ཡོད་དེ་ནོག། ཏེ་ཁག་བརྒྱད་པེ་ན་ང་ཏང་སྐད་ཡིག་གི་ནང་དུས་གསུམ་མི་ཙམ་ཞིག་ཡོད་ཁན་ཚང་མ་བྱ་ཚིག་ཚང་མ་ཏེ་ཁག་བརྒྱད་པེ་ན་ཏེ་ནེ་ཁོང་གསལ་ཆ་བཅོས་ཏེ་ཡོད་དེ་ནོག། ཨིན་ན་ཟུག་གི་རྟགས་འཇུག་གཞུང་ཁོ་རང་པེ་ཀ་ཕོ་ནི་འདས་དང་གཞན་གྲུབ་ཅིང་། མ་ནིང་གཉིས་ཀ་ད་ལྟར་གྱི། མོ་ནི་བདག་ལྟ་མ་འོངས་ཀྱི། གཞན་ཤིན་ཏུ་མོ་ནི་ཉམས་ཕྱིར་རོ་ཟེར་ཁན་ནི་གཞུང་པེ་ཀ་རྩ་བའི་ཁ་གྲངས་དངོས་སུ་བཤད་ཁན་བོ་སྔོན་འཇུག་ཡོད་ཁན་ནི་དུས་གསུམ་བོ་གཙོ་བོ་བཤད་དེ་ནོག། སོང་པ་ཨིན་ན་ཟུག་ང་ཏང་སྐད་ཡིག་ག་དུས་སང་ཀེ་ཀ་སྔོན་འཇུག་མ་ནེ་མེད་ཁན་ནི་དུས་གསུམ་ཞིག་ཡོད་དེ་ནོག། སོང་པ་རྒན་པདྨའི་རྒྱལ་མཚན་ནེ་འི་དུས་གསུམ་མི་ཁག་བརྒྱད་པེ་ན་སྔོན་འཇུག་ཡོད་ཁན་ནང་མེད་ཁན་ནང་ཚང་མ་འི་ཁག་བརྒྱད་པེ་ན་ཏེ་ནེ་བསྡུས་ཏེ་བཤད་དེ་ཡོད་དེ་ནོག། སོང་པ་ཏེ་ནང་ནེ་ད་ང་ཏང་དེ་རིང་སློབ་ཚན་པོ་ཁྱེར་ཏེ་ན་དུས་གསུམ་བྱེ་བྲག། ཏེ་ནེ་དེ་བེ་ཀ་དུས་གསུམ་རང་གྲོལ་དགོས་ཀྱི་ཞལ་ལུང་ནེ་ཏེ་ནེ་དུས་གསུམ་མི་ཁག་བརྒྱད་དེ་ན་ཉེ་ཞ་ཏེ་ཀ་དུས་གསུམ་བྱེ་བྲག་ག་གཟིགས། ཏེ་ནེ་དུས་གསུམ་བྱེ་བྲག་པོ་ཀ་ཟུག་ཤེས་ཟེར་ནོག་ཟེར་ཁན་བོ་ངས་ཀ་གསལ་ཆ་ཏེ་ནེ་ཉེ་ཞ་ཧ་གོ་བདེ་མོ་ཞིག་ཞུ་ཡིན། སོང་པ་དེབ་པོ་ཁྱེར་ཏེ་ན་དུས་གསུམ་རང་གྲོལ་དགོས་ཀྱི་ཞལ་ལུང་ཀ་བོ་རྒན་པདྨའི་རྒྱལ་མཚན་ནེ་ཏེ་ནེ་རྒན་ཝཱ་ར་ཎ་སི་རྒན་བརྡ་སྤྲོད་འཛམ་གླིང་རྒྱན་གཅིག་ཚང་མ་རྒན་པདྨའི་རྒྱལ་མཚན་ནེ་ཏེ་ནེ་དེབ་བེ་ནང་ནེ་བཏུས་ཏེ་ཁྱོངས་ཏེ་ཕྱོགས་སྒྲིག་མཛད་ཁན་ནི་དེབ་ཅིག་ཨིན་ནོག། དུས་གསུམ་རང་གྲོལ་དགོས་ཀྱི་ཞལ་ལུང་བོ། ད་ཨི་ཀ་དུས་གསུམ་བྱེ་བྲག་པོ་ང་ཏང་ཨིང་ལིཤ་ན་ཞུ་ན་པར་ཊི་ཀུ་ལར་ཊེན་སི་ཟེར་ཁན་ཙོགས་ཤིག། སྔོན་འཇུག་ལྔའི་ནང་ནེ་ཏེ་ནེ་བ་སྔོན་འཇུག་གི་དུས་གསུམ་པོ་ཁྱེར་ཏེ་ན་ཁོ་རང་ང་ཏང་ཁག་སོ་སོ་པེ་ཚེ་ཆ་ཅེས། ཨིན་ན་ཟུག་གི་ང་ཏང་སྐད་ཡིག་གི་ནང་ཏེ་ནེ་དུས་གསུམ་མི་ཚིར་ཀ་ཁྱེར་ཏེ་ན་ཀ་ཟུག་སྤེལ་ཏེ་ནོག་ཟེར་ན་མང་ཆེ་ཤོས་པོ་ཁྱེར་ཏེ་ན་སྔོན་འཇུག་གི་ཁག་ཡོད་ཀྱག། སྔོན་འཇུག་གི་སྒོ་ནེ་ཐོབ་ཚུལ་གྱི་སྒོ་ནེ་དུས་གསུམ་མི་རྣམ་གཞག་སྤེལ་ཅེས། ཨིན་ན་ཟུག་བར་བར་ལ་རྗེས་འཇུག་ནང་ཡང་འཇུག་གི་གང་དུས་བསྟན་ཅེས་ཡོད་ཀྱག། ཨིན་ནའང་མང་ཤོས་པོ་ཁྱེར་ཏེ་ན་ཏེ་ནེ་སྔོན་འཇུག་ཡོད་ཁན་ནི་དུས་གསུམ་མི་ཀ་སྔོན་འཇུག་གི་སྒོ་ནེ་ཏེ་ནེ་ཐོབ་ཚུལ་གྱི་སྒོ་ནེ་དུས་གསུམ་མི་རྣམ་གཞག་སོང་པ་ཐོན་མི་སམ་བྷོ་ཊས་དུས་གསུམ་མི་རྣམ་གཞག་པོ་མཛད་དགོས་ཤེས་དགོས་པ་རྒྱུ་མཚན་པོ་ཏེའོ་ཐུག་འདུག། སོང་པ་སང་ཏེ་ནང་ནེ་དེ་རིང་ང་ཏང་སློབ་ཚན་བཤད་ཅེས་པོ་ཁྱེར་ཏེ་ན་དུས་གསུམ་བྱེ་བྲག། བྱེ་བྲག་ཞུ་རང་སྔོན་འཇུག་ལྔའི་ནང་ནེ་ཁོ་རང་སྔོན་འཇུག་བ་ཁོ་རང་པར་ཊི་ཀུ་ལར་དུས་གསུམ་མི་ཀ་འཇུག་སེག། ཏེའོ་སོ་སོ་སྤེལ་ཏེ་བཤད་པ་སང་ང་ཏང་ཨི་ཀ་ཨིང་ལིཤ་ནང་པར་ཊི་ཀུ་ལར་ཊེན་སི་ཏེའོ་ཞུས་ཏང་ཟིན། སོང་པ། ཏེ་ནེ་ང་ཏང་ཨི་དུས་གསུམ་བྱེ་བྲག་གི་དུས་གསུམ་པའི་ནང་སྔོན་འཇུག་ལྔའི་ནང་ནེ་བ་སྔོན་འཇུག་མ་ནེ་མ་ནེ་བཀོལ་ལ་མ་ནོག། བ་སྔོན་འཇུག་འཇུག་ཚུལ་ལི་ཁོ་རང་བཀོལ་ས་ཞིག་ཁོ་རང་མ་ནེ་ཡང་དུས་སང་ཀའི་ཀ་བ་སྔོན་འཇུག་མ་འོངས་པ་ནང་འདས་པ་མ་ནེ་ད་ལྟ་བ་ནང་སྐུལ་ཚིག་ག་སྔོན་འཇུག་མེད་ཁན་ཡང་སྔོན་འཇུག་གཞན་མ་བཞི་ཨིན་ན་མེད་བཀོལ་སྤྱོད་མེད་ཁན་སོང་པ་འོ་ཏེ་བ་ཅི་ཟེར་ནོག་ཟེར་ན་དུས་གསུམ་བྱེ་བྲག་ཞུ་ནོག། ད་ང་ཏང་ཇེ་ནེ་རལ་ཊེན་སི་དུས་གསུམ་སྤྱིར་བཏང་པའི་ནང་སྔོན་འཇུག་ཁ་ཅིག་བཀོལ་སྤྱོད་ཡོང་ས། སྔོན་འཇུག་གཅིག་གཅིག་ཁག་ཅིག་མེན་པ་སྔོན་འཇུག་དུས་གསུམ་སྤྱིར་བཏང་མ་འོངས་པའི་བྱ་ཚིག་པའི་ཀ་ཡ་ག་ཡ་ད། ད་ལྟ་བའི་བྱ་ཚིག་པའི་ཀ་ཨ་སོ། ཏེ་ནེ་མཚམས་མཚམས་མ་ཁྱེར་ཏེ་ན་ག་ནང་ད། འདས་པའི་བྱ་ཚིག་ག་བ་སྔོན་འཇུག། སོང་པ་སང་འོ་ཏེ་ཙོགས་སི་ཏེ་ནེ་དུས་གསུམ་སྤྱིར་བཏང་པོ་ཏེ་སྔོན་འཇུག་ཐོབ་ཚུལ་པོ་ཏེ་ཙོགས་ཤིག་ནོག། ད་དག་ས་ཨི་ཀ་དུས་གསུམ་བྱེ་བྲག་ཟེར་རང་དུས་གསུམ་བྱེ་བྲག་པའི་ནང་སྔོན་འཇུག་ལྔའི་ནང་ནེ་བ་སྔོན་འཇུག་གོ་མ་ནེ་མེད་ཀྱག། སོང་པ་འོ་ཏེ་བས་ཏེ་ནེ་དུས་གསུམ་མི་སྔོན་འཇུག་ཐོབ་ཚུལ་པོ་ཨི་ཀ་དུས་གསུམ་བྱེ་བྲག་ནང་བཤད་དེ་ནོག། ད་ཨི་ཀ་ཅི་བཤད་དེ་འདུག་ཟེར་ན་དུས་གསུམ་བྱེ་བྲག་པོ་མ་འོངས་པ་སྔོན་འཇུག་ཅི་ཐོབ་འདུག་ཟེར་ན། ཨི་ཀ་འདུག་མ་འོངས་པ་ཁྱེར་ཏེ་ན་མ་འོངས་པ་ཁྱེར་ཏེ་ན་སྔོན་འཇུག་བ་ཉེས་ཟེར་ན། དུས་གསུམ་བྱེ་བྲག་གི་མ་འོངས་པའི་བྱ་ཚིག་གི་སྔོན་འཇུག་ཨིན་ན་བ་སྔོན་འཇུག་ཨིན་པའི་ཁྱབ་པ་ནོག། མ་འོངས་པ་བ་སྔོན་འཇུག། ཏེ་ནེ་དུས་གསུམ་བྱེ་བྲག་གི་མ་འོངས་པའི་ཅི་ལོ། དུས་གསུམ་བྱེ་བྲག་པ། ཏེ་ནེ་མ་འོངས་པའི་བྱ་ཚིག་པའི་ཀ་ཡང་འཇུག་མེད་ཁན། ཡང་འཇུག་མེད་ཟེར་དོ། མ་འོངས་པ་བ་སྔོན་འཇུག་འབྲི་ཅེས། ཏེ་ནེ་ཏེ་བྱ་ཚིག་པའི་བ་ཁྱེར་ཏེ་ན་ཡང་འཇུག་མེད་འབྲི་ཅེས། ཏེ་ནེ་དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་པའི་ཀ་ཅི་འདུག་ཟེར་ན། ད་ལྟ་བའི་བྱ་ཚིག་པའི་ཀ་ཏེ་ནེ་སྔོན་འཇུག་མ་ནེ་མེད་ཁན། དུས་གསུམ་བྱེ་བྲག་གི་ད་སོང་པ་སང་ཨི་ཀ་དུས་གསུམ་སྤྱིའི་བྱེ་བྲག་ལབ་པ་རང་ནང་རྟགས་པོ་ཅི་བཏང་དགོས་ས་ནོག་ཟེར་ན་ཨིན་ན་སྔོན་འཇུག་ཐོབ་ཚུལ་པོ་ང་ཏང་རྣམ་གཞག་ཡ་དོ་སྣང་ཅོ་དགོས་ས་ནོག། ད་སྔོན་འཇུག་ཡོད་ཁན་ནི་དུས་གསུམ་ཞིག་ཨིན་ན། སྔོན་འཇུག་ཐོབ་ཚུལ་པོ་སྤྱི་ཀ་ཅི་འདུག་བྱེ་བྲག་ཀ་ཅི་འདུག་བྱེ་བྲག་གི་ནང་ནེ་མ་འོངས་པའི་བྱ་ཚིག་ཀ་ཅི་འདུག་སྔོན་འཇུག་ད་ལྟ་བའི་བྱ་ཚིག་ཀ་སྔོན་འཇུག་ཅི་འདུག་འདས་པའི་ཀ་ཅི་འདུག་ཟེར་ཁན་ཙོགས་ཏེ་ནང་རྟགས་པོ་བཏང་དགོས་ས་ནོག། སོང་པ་སང་དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་པའི་ཀ་སྔོན་འཇུག་མ་ནེ་འབྲི་དགོས་ས་མ་ནོག། དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་ཨིན་ན་སྔོན་འཇུག་མེད་པའི་ཁྱབ་ཟེར་ན་འགྲིག་ག་ནོག། ཨིན་ནའང་ཏེ་ན་ཙོགས་ཡང་འཇུག་པའང་མེད་ཅེས། དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་པའི་ཀ་སྔོན་འཇུག་ནང་ཡང་འཇུག་གཉིས་ཀ་མི་འབྲི་ཅེས། དཔེར་ན་ས་ག་བཏགས་སྒ་ར་གྲ་ཞབས་ཀྱུ་སྒྲུ་བ་སྒྲུབ་ཟེར་ན་དུས་གསུམ་བྱེ་བྲག་གི་བྱ་ཚིག་ཅིག་ནོག་པ། འོ་ཏེ་བའི་ཀ་སྔོན་འཇུག་ཨང་མེད་ར། ཏེ་ནེ་ཡང་བའི་སྟིང་ནེ་རྗེས་འཇུག་གི་སྟིང་ནེ་ཡང་འཇུག་ཨང་སྔོན་འཇུག་ནང་ཡང་འཇུག་གཉིས་ཀ་མེད་ཁན་སོང་པ། ད་ལྟ་བ་སྔོན་འཇུག་ནང་ཡང་འཇུག་མེད། ད་དུས་གསུམ་བྱེ་བྲག་གི་འདས་པའི་བྱ་ཚིག་པའི་ཀ་ཅི་འབྲི་དགོས་འདུག་ཟེར་ན། དུས་གསུམ་བྱེ་བྲག་གི་འདས་པའི་བྱ་ཚིག་པའི་ཀ་སྔོན་འཇུག་བ་ཡོད་ཁན། ཏེ་ནེ་ཡང་འཇུག་ཡོད་ཟེར་ན་ཡང་འཇུག་ཐོབ་ས་ཞིག་གི་འབྲི་ཅེས་ད། དུས་གསུམ་བྱེ་བྲག་གི་འདས་པའི་ཡང་འཇུག་ཡང་འཇུག་པོ་ཚང་མའི་ཀ་ཐོབ་བ་མ་ནོག། རྗེས་འཇུག་ཚང་མའི་ཀ་ཐོབ་བ་མ་ནོག། ས་ནི་ག་ང་བ་མར་ཐོབ་ཟེར་ན་རྗེས་འཇུག་ག་ག་ང་བ་མ་ཡོད་ན་ཏེ་ནེ་ས་ཡང་འཇུག་ཐོབ་བ་ནོག། སོང་པ་ཏེ་ཀ་དུས་གསུམ་བྱེ་བྲག་གི་འདས་པའི་བྱ་ཚིག་པོ་བྱ་ཚིག་གི་ཏེ་ནེ་རྗེས་འཇུག་པོ་ག་ང་བ་མ་ཡོད་ན་ཏེ་ནེ་ས་རྗེས་འཇུག་ཡང་འཇུག་ས་ཡང་འཇུག་འབྲི་དགོས་ས་ནོག། ཏེ་ནེ་དུས་གསུམ་བྱེ་བྲག་གི་འདས་པའི་བྱ་ཚིག་པོ་ཀ་ཡང་རྗེས་འཇུག་ཡ་ན་ར་ལ་གང་རུང་ཡོད་ན་ཏེ་ནེ་ཅི་འབྲི་དགོས་ས་ནོག་ཟེར་ན་ད་ཡང་འཇུག་པོ་འབྲི་དགོས་ས་ནོག། ད་ཏེ་བོའང་སྐད་གསར་བཅད་སྐབས་པ་ཏེ་ནེ་ད་ཡང་འཇུག་པོ་དག་ས་ང་ཏང་བཀོལ་ལ་མ་ནོག་པ། ཨིན་ན་ཟུག་གི་བརྡ་སྤྲོད་རྙིང་པ་སྐད་རྙིང་པ་ནང་བཞིན་ཅོ་ན་ ད་ཡང་འཇུག་པོ་བཀོལ་ཏེ་ནོག། སོང་པ་འདས་པའི་བྱ་ཚིག་ད། དུས་གསུམ་བྱེ་བྲག་ཨེ། དེ་ནས་སྐུལ་ཚིག་པ་ཅི་བྲིས་ནོག་ཟེར་ན། སྐུལ་ཚིག་པ་སྔོན་འཇུག་མེད་ཡང་འཇུག་ཡོད་ཟེར་འདུག་བ། སྐུལ་ཚིག་པོ་ཀ་བྱ་ཚིག་པོ་ཡོང་ནོག་ཟེར་ན་སྐྱེས་བུའི་རྩོལ་བ་ཡོད་མཁན་ལ་སྐུལ་ཚིག་ཡོད་ཟེར་ནོག། སྐུལ་ཚིག་པོ་དང་ནི་ངས་མ་ཞུས་ས། བྱ་ཚིག་ཚང་མའི་ཀ་ང་དང་དཔེར་བརྗོད་དེ་ག་འདས་མ་འོངས་པ་ད་ལྟ་བ་འདས་པ་ཟེར་ཏེ་སྐུལ་ཚིག་པོ་བར་བར་ལ་སྟོང་པ་བོར་ཏེ་ཡོང་ཅན། སྐུལ་ཚིག་མེད་མཁན་བར་བར་ལ་དེ་སྐུལ་ཚིག་བྲིས་ཏེ་ཡོང་ཅན། སྐུལ་ཚིག་ཐོབ་མི་ཐོབ་པའི་ཁྱད་པོ་ཅི་ནོག་ཟེར་ན། སྐྱེས་བུའི་རྩོལ་བ་ཡོད་མཁན་ཅིག་ག་སྐུལ་ཚིག་ཡོད་ཀྱག། མི་ཞིག་གང་ཟག་ཅིག་སྐྱེས་བུ་ཞིག་གི་རྩོལ་བ་ཡོད་མཁན་ཅིག་ག། ད་དེའོ་དུས་གསུམ་བྱེ་བྲག་གི་བྱ་ཚིག་ཚང་མའི་ཀ་ཧ་ལམ་སྐུལ་ཚིག་ཡོད་ཀྱག། དུས་གསུམ་བྱེ་བྲག་གི་བྱ་ཚིག་ཧ་མང་ཆེ་ཁྱེར་ཏེ་ན་ཅི་ནོག་ཟེར་ན། དེ་ནི་བྱ་བྱེད་བྱེད་འབྲེལ་ལས་ཚིག་གི་བྱ་ཚིག་ཡིན་ནོག། སོང་པ་སང་། དུས་གསུམ་བྱེད་མེད་ལས་ཚིག་གི་བྱ་ཚིག་ཡང་དེ་ནི་སྐྱེས་བུའི་རྩོལ་བ་ཡོད་ན་དེ་བ་སྐུལ་ཚིག་ཐོབ་པ་ནོག། ཡིན་ནང་ཟུ་བྱེད་མེད་ལས་ཚིག་གི་བྱ་ཚིག་ཕལ་ཆེར་དེ་ནི་སྐུལ་ཚིག་མེད་ཀྱག། སོང་པ། སྐུལ་ཚིག་དེ་སྐུལ་ཚིག་པའི་ཀ་སྔོན་འཇུག་ཡོད་ཀྱག་ཟེར་ན་དུས་གསུམ་བྱེ་བྲག་གི་སྐུལ་ཚིག་པའི་ཀ་སྔོན་འཇུག་མེད་ཀྱག། སྔོན་འཇུག་མེད་མཁན་ཡང་འཇུག་ཡོད་ཟེར་རང་ད་རེས་ངས་ཞུ་ཟེར་ཡང་འཇུག་ཐོབ་ས་ཡོད་ན། སྐུལ་ཚིག་གི་དེ་ནི་རྗེས་འཇུག་པོ། ག་ང་བ་མ་ཡོད་ན་ཡང་འཇུག་ས་ཐོབ་ཅེས་ཡོད་དེ་ནོག། དེ་ག་འབྲི་དགོས་ཤེས་ནོག། དེ་ན་ཚོ་སྐུལ་ཚིག་གི་རྗེས་འཇུག་པོ་ཁྱེར་ཏེ་ན་ན་ར་ལ་ཡོད་ན། དེ་ནས་ད་ཡང་འཇུག་ཐོབ་ཅེས་ནོག། སོང་པ་ཨོ་དེ་བས་དེ་ནས་སྐུལ་ཚིག་གི་ཡང་འཇུག་ཡོད་ཟེར་རང་སྐུལ་ཚིག་ཚང་མའི་ཀ་ཡང་འཇུག་ཡོད་ཟེར་དེ་མ་ནོག། ཡང་འཇུག་ཐོབ་ས་བའི་ཀ་ཡང་འཇུག་འབྲི་དགོས་ས་ནོག་ཟེར་ནོག། ད་དུས་གསུམ་བྱེ་བྲག་གི་དེ་ནས་མིང་གཞི་དཀྱིལ་ལི་མིང་གཞི། མིང་གཞི་ཟེར་ར་སྔོན་འཇུག་ཐོབ་སའི། མིང་གཞི་ཡི་གེ་འོ། དེ་ནས་ཀ་ཟུག་ཤོད་ཟེར་ན། མགོ་འདོགས་རྐྱང་གསུམ་མང་ཉུང་རིམ་གྱིས་ཡོད་ཟེར་དོ་ཡིན་ན་དེ་དཔེར་ན། མང་ཤོས་པོ་དུས་གསུམ་བྱེ་བྲག་གི་བྱ་ཚིག་གི་མིང་གཞི་ཡི་གེ་མགོ་ཅན་ཡིན་ནོག། མགོ་ཅན་ཞུ་རང་། ང་དང་མགོ་ཅན་གྱི་ཡི་གེ་གསུམ་མ་ནི་མེད་པ། ར་མགོ་ཅན། ལ་མགོ་ཅན། ས་མགོ་ཅན། ར་ཀ་བཏགས་རྐ་ར་ཀ་བཏགས་རྐ་ར་ང་བཏགས་ར་མགོ་ཅན། དེ་ནས་ས་ཀ་བཏགས་སྐ་ས་ཀ་བཏགས་སྐ་ཟེར་ཏེ་ས་མགོ་ཅན། དེ་ནས་ལ་ཀ་བཏགས་ལྐ་ཟེར་ཏེ་དེ་ནས་ལ་མགོ་ཅན། སོང་པ་སང་དུས་གསུམ་སྤྱིར་བཏང་གི་མིང་གཞི་ཡི་གེ་མང་ཤོས་པོ་ཅི་ཡོད་ཀྱག་ཟེར་ན་མགོ་ཅན་ཡོད་ཟེར་དོ། དེ་སྟིང་ནས་འདོགས་ཅན། འདོགས་ཅན་ཡ་བཏགས་ར་བཏགས་ལ་བཏགས། ཡིན་ན་ཟུར་འདོགས་ཅན་པ་ད་བཞི་ཡིན་ནོག་པ། བ་ཟུར་ཡོད་པ། གསུངས་པ། འདོགས་ཅན་གྱི་ཡི་གེ། དེ་ནས་དུས་གསུམ་སྤྱིར་བཏང་དེ་སང་ཉུང་ཤོས་པོ་ཅི་ཟེར་ན་དུས་གསུམ་སྤྱིར་བཏང་ཨ་ཐུ་ལོ་དུས་གསུམ་བྱེ་བྲག་གི་དེ་ནས་མིང་གཞི་ཡི་གེ་རྐྱང་པ་ཡོད་ཟེར་དེ་ནོག། རྐྱང་པ་ཟེར་ན་ར་མགོ་ལ་མགོ་ས་མགོ་མེད་མཁན། ཡ་བཏགས་ར་བཏགས་ལ་བཏགས་བ་བཏགས་མེད་མཁན། སོང་པ་སང་ཨོ་དེ་རྐྱང་། མིང་གཞི་གི་མགོ་འདོགས་རྐྱང་གསུམ་མང་ཉུང་རིམ་གྱིས་ཡོད་ཟེར། མང་པོ་མགོ་ཅན། དེའི་སྟེང་ནས་འདོགས་ཅན། དེའི་སྟེང་ནས་རྐྱང་པ་ཟེར་མཁན་པོ། སོང་པ་ང་དང་དུས་གསུམ་བྱེ་བྲག་གི་སྐོར་ལ་སློབ་སྦྱོང་བཅོས་ན། དུས་གསུམ་བྱེ་བྲག་གི་དུས་གསུམ་མིན་སྐོར་པོ་རྒྱུས་ཅོ་ཅེས་ཡིན་ན་ཨི་སྤེ་ར་ཚང་ཀ་མ་ཁག་ཅན་ཡིན་ནོག། མ་འོངས་པའི་ཀ་སྔོན་འཇུག་ཅི་འདུག། ད་ལྟ་བ་སྔོན་འཇུག་འདུག་ག་མི་རུག། ཡང་འཇུག་འདུག་ག་མི་རུག། འདས་པའི་བྱ་ཚིག་པའི་ཀ་སྔོན་འཇུག་ཅི་འདུག། ཡང་འཇུག་འདུག་ག་མི་རུག། ཡང་འཇུག་ཡོད་ན་ཀ་ཀ་བཀོལ་དགོས་ས་ནོག། སྐུལ་ཚིག་པའི་ཀ་སྔོན་འཇུག་འདུག་ག་མི་རུག། ཡང་འཇུག་འདུག་ག་མི་རུག། སོང་པ་ཨོ་དེ་བའི་ཀ་ནས་དུས་གསུམ་བྱེ་བྲག་གི་བྱ་ཚིག་པོ་བརྟག་བྱ་མ་ལ་ངེས་ཤེས་ལ་ལ་མོ་ཅན་ནོག། དེ་ནས་ང་དང་དུས་གསུམ་བྱེ་བྲག་གི་ད་བྱ་ཚིག་པོ་ཡིན་སྡེ་ཚན་ནས་ན་ཡིན་མཁན་པོ་རྒྱུས་ཆ་ན། སྔོན་འཇུག་ཐོབ་ཚུལ་ཡིན་ན་ཙོགས་འདྲི་ཅེས་ནོག། སོང་པ་སང་ཨོ་དེ་བོ་དུས་གསུམ་བྱེ་བྲག་གི་སྐོར་བོ་རྒྱུས་བཤད་སང་ང་ལ་ཚང་མའི་སང་ང་ལ་གོ་མ་ཡི་ག། མ་འོངས་པ་ད་ལྟ་བ་འདས་པ་སྐུལ་ཚིག་མིང་གཞི་ཚང་ཀ་ཀ་ཟུག་ཀ་ཟུག་ཞིག་འདུག་ཟེར་མཁན་པོ་ཨོ་དེ་བོ་ནང་རྟགས་བཏང་ཅེས། ད་དུས་གསུམ་བྱེ་བྲག་གི་སྐོར་བོ། རྟགས་འཇུག་དཀའ་གནད་གསལ་བའི་མེ་ལོང་ན་དབྱངས་ཅན་གྲུབ་པའི་རྡོ་རྗེ་ཞུ་མཁན། དཀའ་གནད་གསལ་བའི་མེ་ལོང་པོ་ནང་དེ་ནི་ལེགས་བཤད་ལྗོན་དབང་པོ་མ་ང་དང་སུམ་ཅུ་པ་ཐོན་མི་སམ་བྷོ་ཊས་བརྩམས་མཁན་ནི་སང་མ་གོ་ལ་མོ་ཧ་གོ་ཅེས་ལ་མ་ལྡེ་མིག་བརྡ་སྤྲོད་དེ་གྲེ་མར་རི་གཞུང་དེབ་ཅིག་ཡོད་དེ་ནོག། སོང་པ་དེ་ན་དབྱངས་ཅན་གྲུབ་པའི་རྡོ་རྗེ་ཁོང་ལྟེ་མོ་ལ་མཛད་འདུག་བ། དུས་གསུམ་བྱེ་བྲག་གི་སྐོར་ལ་ཅི་འདུག་ཟེར་ན། འདས་ལ་བ་སྤུལ་ཡང་འཇུག་ཡོད། ད་ལྟ་བ་ལ་གཉིས་ཀ་མེད། མ་འོངས་ཕུལ་ཡོད་ཡང་འཇུག་མེད། སྐུལ་ཚིག་ཕུལ་མེད་ཡང་འཇུག་ཡོད། ཨོ་དོ་དུས་གསུམ་བྱེ་བྲག་དེ་ནི་དོན་དག་གོ་དོན་པོ་རོགས། ད་དུས་གསུམ་བྱེ་བྲག་ག་སྔོན་འཇུག་པོ་ཅི་ཐོབ་པ་ཟེར་མཁན་ནི་ཁོང་ཡི་ག་བཤད་དེ་ནོག། ཡ་སྔོན་འཇུག་ཡོད་ན་ཡོད་ཡོད་མེད་ན་མེད་ཟེར་མཁན་ནི་སྐོར་པོ། འདས་ལ་བ་སྤུལ་ཡང་འཇུག་ཡོད་ཟེར་རང་། དུས་གསུམ་བྱེ་བྲག་གི་འདས་པའི་བྱ་ཚིག་པའི་ཀ་བ་སྔོན་འཇུག་འབྲི་དགོས་ས་ནོག་ཟེར་ནོག། ཕུལ་ཟེར་ན་སྔོན་འཇུག་གི་མིང་གི་རྣམ་གྲངས་ཡིན་ནོག། ཕུལ་མཐར་རྟེན་ཞུ་བ་མེད། མཐར་རྟེན་ཟེར་ན་རྗེས་འཇུག་ཡིན་ནོག། སོང་པ། དུས་གསུམ་བྱེ་བྲག་འདས་པའི་བྱ་ཚིག་པའི་ཀ་འདས་ལ་བས་ཕུལ་ཡང་འཇུག་གི་དུས་གསུམ་བྱེ་བྲག་འདས་པའི་བྱ་ཚིག་པའི་ཀ་བ་སྔོན་འཇུག་འབྲི་ཅེས། ད་ལྟ་བ་ལ་གཉིས་ཀ་མེད་ཟེར་ན་དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་པའི་ཀ་གཉིས་ཀ་ཟེར་ན་སྔོན་འཇུག་དང་དེ་ནས་ཡང་འཇུག་གཉིས་ཀ་མེད་ཅེས། དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་ཡིན་ན་སྔོན་འཇུག་ནང་ཡང་འཇུག་གཉིས་ཀ་མེད་མཁན། མ་འོངས་ཕུལ་ཡོད་ཡང་འཇུག་མེད་ཟེར་ན། མ་འོངས་ཕུལ་ཡོད་ཡང་འཇུག་མེད་ཟེར་ན་དུས་གསུམ་བྱེ་བྲག་གི་དེ་ནས་མ་འོངས་པའི་བྱ་ཚིག་པའི་ཀ་ཕུལ་ཡོད་ཟེར་ན་སྔོན་འཇུག་ཡོད་མཁན། དུས་གསུམ་བྱེ་བྲག་གི་མ་འོངས་པའི་བྱ་ཚིག་པའི་ཡང་འཇུག་མེད་ཟེར་ནོག། དུས་གསུམ་བྱེ་བྲག་གི་མ་འོངས་པའི་བྱ་ཚིག་ཡིན་ན་བ་སྔོན་འཇུག་ཡོད་མཁན་ཡང་འཇུག་མེད་མཁན། སྐུལ་ཚིག་པའི་ཀ་ཁ་ཏང་ཆ་རང་དུས་གསུམ་བྱེ་བྲག་གི་ཅི་འདུག་ཟེར་ན། སྐུལ་ཚིག་ཕུལ་མེད་ཡང་འཇུག་ཡོད་ཟེར་འདུག། སྐུལ་ཚིག་པའི་ཀ་སྔོན་འཇུག་མེད་མཁན་ཕུལ་ཟེར་ན་སྔོན་འཇུག་མེད་མཁན། ཡིན་ནའང་ཡང་འཇུག་ཡོད་ཟེར་ན་ཡང་འཇུག་ཐོབ་ས་པའི་ཀ་འབྲི་ཅེས། འོ་དོ་ད་རིང་ངས་ཞུ་བ་མེད། སྐུལ་ཚིག་གི་དེ་ནས་རྗེས་འཇུག་པོ་ག་ང་ས་ནི་ག་ང་བ་མར་ཐོབ་ཟེར་ན་ས་ག་ང་བ་མ་ཡོད་ན་དེ་ནས་ས་ཡང་འཇུག་འབྲི་ཅེས། དེ་ན་ཙོགས་ན་ར་ལ་ཡོད་ན་དེ་ནས་ཡང་འཇུག་ད་འབྲི་ཅེས། སོང་པ། སོང་པ་འོ་ཡི་གེ་ནས་དབྱངས་ཅན་གྲུབ་པའི་རྡོ་རྗེ་རྟགས་འཇུག་ཀ་ན་ཚ་ལོ་མེ་ལོང་ན་དེ་ནས་ཅི་ཞུ་ཟེར་ན། དུས་གསུམ་བྱེ་བྲག་པོ་ཀ་ཟུག་སྔོན་འཇུག་ཐོབ་ཚུལ་པོ་ཀ་ཟུག་ཞིག་ཡོད་ཟེར་མཁན་པོ་དེ་ན་གསལ་ཆ་མ་ལྡེ་མོ་མཛད་དེ་འདུག། ད་ཡིན་ན་ཡང་ཅིག་ཅིག་ཚིག་ཡོད་འཇུག་པའི་ཀ་ཚིག་ནི་རྐང་གཉིས་པའི་ཀ་ཡོད་དོ། སྐབས་འགར་འདས་དང་སྐུལ་ཚིག་ལ་ས་རྐྱང་སྦྱར་བའི་འཐུས་པའང་ཡོད་ཟེར་མཁན་པོ་ཡུ་ཅི་ཟེར་ཏེ་ནོག་ཟེར་ན། སྐབས་ཁ་ཅིག་ཀ་འདས་པའི་བྱ་ཚིག་ནང་སྐུལ་ཚིག་པོ་དེ་ནས་ས་རྗེས་འཇུག་ཡ་ས་ཡང་འཇུག་བཀོལ་ཏེ་དེ་ནས་སྐུལ་ཚིག་ནང་འདས་པའི་བྱ་ཚིག་སྟན་མཁན་ནང་ཡོད་ཀྱག་ཟེར་ནོག། ཡིན་ན་ཟུག་ད་རེས་ང་ཏང་མ་ཞུས་ས་ང་ཏང་སྐད་དི་གི་ན་དུས་གསུམ་དཔེ་ཆ་ཟེར་དབང་ཆ་ཙོགས་པོ་གཙོ་བོ་ནུས་པ་ཅི་ཡོད་ཀྱག་ཟེར་ན་སྔོན་འཇུག་གི་ཀ་ཡོད་ཀྱག། ཡིན་ནའང་བར་བར་ལ་ཨི་ཙོགས་ས་ཡང་འཇུག་ནང་ས་རྗེས་འཇུག་ཡོད་ཀྱག། དཔེར་ན་ས་རྗེས་འཇུག་གི་སྒོ་ནས་དུས་འདས་པ་སྟན་མཁན་ཅིག་དཔེར་ན་ཞུས་ན། རྐུན་མ་རྐུས་ཟེར་ན། བའོ་ར་ཀ་བཏགས་ར་ཀ་བཏགས་ར་ཀ་བཏགས་ཀ་ཀ་ཞུ་རྐུ་ཟེར་ན་མ་འོངས་པའི་བྱ་ཚིག་གུར་གྱུར། ད་དེ་བོ་འདས་པའི་དུས་སྟན་ཅེས་སི་ཕི་ཡ་ས་རྗེས་འཇུག་ཅིག་བཏང་ན་རྐུས་ཟེར་མཁན་པོ་དེ་ནས་དེ་རྐུན་མ་རྐུས་ཟེར་མཁན་པོ་བའོ་ར་རྐུས་ས་རྐུས་ཟེར་ན་འདས་པའི་བྱ་ཚིག་སོང་པ་ས་རྗེས་འཇུག་པའི་བྱ་ཚིག་འདས་པའི་བྱ་ཚིག་སྟན་ས། དེ་ན་ཙོགས་དེ་ནས་ཡང་འཇུག་ས་རྗེས་འཇུག་གི་སྟེང་ནས་ང་ཏང་སྐུལ་ཚིག་སྟན་མཁན་ཡོད་ཀྱག། རྐུན་མ་རྐུས་ཟེར་མཁན་པོ་སྐུལ་ཚིག་པ། ར་ཀ་བཏགས་རྐ་རྐ་སྐུ་རྐུ་ས་རྐུས་འབྲི་དགོས་ས་ནོག། ས་རྗེས་འཇུག་གི་སྒོ་ནས་སྐུལ་ཚིག་བསྒྱུར་བ། ད་དེ་བ། དེ་ནས་བ་སྔོན་འཇུག་བྲིས་ན་ནི་འདས་པའི་བྱ་ཚིག་བསྒྱུར། ར་ཀ་བཏགས་རྐ་ཀ་སྐུ་རྐུ་བྲིས་ན་ད་ལྟ་བའི་བྱ་ཚིག་བསྒྱུར། སོང་པ་སང་དེ་བོ་སྐུལ་ཚིག་བསྒྱུར་ཅེས་པ། ར་ཀ་བཏགས་རྐུ་ས་རྐུས་ས་རྗེས་འཇུག་གི་སྒོ་ནས་དེ་ནས་སྐུལ་ཚིག་བསྒྱུར་བ། དེ་ན་ཙོགས་ས་ཡང་འཇུག་གི་སྒོ་ནས་འདས་པ་ནང་སྐུལ་ཚིག་སྟན་མཁན་ཡོད་ཀྱག། དཔེར་ན་ས་ཀ་བཏགས་སྒ་ར་ཌ་སྐྱུ་སྒྲུ་བ་སྒྲུབ་པ་དུས་གསུམ་བཅོས་ན། བའོ་ས་ཀ་བཏགས་སྒྲུ་བ་སྒྲུབ་ཟེར་མཁན་པོ་མ་འོངས་པའི་བྱ་ཚིག། ས་ཀ་བཏགས་སྒ་ར་ཌ་སྐྱུ་སྒྲུ་བ་སྒྲུབ་ད་ལྟ་བའི་བྱ་ཚིག། བའོ་ས་ས་ཀ་བཏགས་སྒ་སྒ་ར་ཌ་ཌ་སྐྱུ་སྒྲུ་སྒྲུ་བ་ས་སྒྲུབས་ཟེར་ན། ས་ཡང་འཇུག་པའི་བྱ་ཚིག་ཅི་སྟན་ན་ཀྱག་ཟེར་ན། སྒྲུབ་ཟེར་མཁན་པོ་འདས་པའི་བྱ་ཚིག་སྟན་ན། གལ་སྲིད་སྔོན་དེ་ཀ་ཡང་འཇུག་ས་མ་སྦྱར་ན་ཅི་འགྱུར་རག་ཟེར་ན་དེ་བའོ་ས་ཀ་སྒྲུ་བ་སྒྲུབ་མ་འོངས་པའི་བྱ་ཚིག་འགྱུར་བྱ་བ། སོང་པ་སང་། འོ་དེ་ས་ཡང་འཇུག་གི་སྒོ་ནས་འདས་པའི་བྱ་ཚིག། དེ་ན་ཙོགས་སྐུལ་ཚིག་ས་ཡང་འཇུག་གི་སྒོ་ནས་སྐུལ་ཚིག་སྟན་ཏེ་ནོག། ས་ཀ་བཏགས་སྒ་ར་ཌ་སྐྱུ་སྒྲུ་བ་སྒྲུབ་ཟེར་ན་མ་ད་ལྟ་བའི་བྱ་ཚིག་འགྱུར་རག། ས་ཀ་བཏགས་སྒ་ར་ཌ་སྐྱུ་སྒྲུ་བ་ས་སྒྲུབས་ཟེར་ན་དེ་ནི་སྐུལ་ཚིག་འགྱུར་རག། སོང་པ་སྐབས་འགར་འདས་དང་སྐུལ་ཚིག་ལ་ས་རྐྱང་སྦྱར་བའི་འཐུས་པའང་ཡོད་ཟེར་མཁན་པོ། ཡིན་ན་ཟུག་གི་སྔོན་འཇུག་གི་སྒོ་ནས་དུས་གསུམ་དཔེ་ཅེས་ཁག་འདུག། ད་སྔོན་འཇུག་ཡོད་མཁན་ནི་དུས་གསུམ་མི་ཀ་ཡི་སྔོན་འཇུག་མ་དུས་ཚང་གི་ཀ་མེད་མཁན་པོའི་ཀ་ད་སྔོན་འཇུག་གི་སྒོ་ནས་དུས་གསུམ་དཔེ་ཟེར་ན་མེད་ནོག་པ། སོང་པ་སྔོན་འཇུག་ཡོད་མཁན་པོའི་ཀ་དེ་ནས་བར་བར་ལ་ས་རྗེས་འཇུག་གི་ནང་ཡང་འཇུག་གི་བྱས་ཏེ་འདས་པ་དང་སྐུལ་ཚིག་སྟན་མཁན་ཡོད་ཀྱག་ཟེར་ཏེ་འོ་དེ་སྐོར་པ་ཞིག་ནོག། སྐབས་འགར་འདས་དང་སྐུལ་ཚིག་ལ་ས་རྐྱང་སྦྱར་བའི་འཐུས་པ་ཡོད་ཟེར་ད། དུས་གསུམ་བྱེ་བྲག་པོ་རྟགས་འཇུག་གི་རྩ་བ་ནང་བཞིན་བཅོས་ན། ཕོ་ནི་འདས་དང་གཞན་སྒྲུབ་ཕྱིར་ཟེར་མཁན་པོ་དུས་གསུམ་བྱེ་བྲག་གི་སྟན་མཁན་ཡིན་ནོག། ཕོ་ནི་འདས་དང་གཞན་སྒྲུབ་ཕྱིར་ཟེར་རང་། སྔོན་འཇུག་ཕོ་ཡིག་བ་ཁྱེར་ཏེ་ནང་བྱེད་འབྲེལ་ལས་ཚིག་གི་དེ་ནས་དུས་འདས་པ་ནང་། དེ་ནས་གཞན་ཟེར་རང་བྱེད་འབྲེལ་ལས་ཚིག་གི་མ་འོངས་པ་ནོག། མ་འོངས་པ་ཡིན་མཁན་གཞན་མ་ནོག། ཨི་ཀ་བདག་གཞན་ཟེར་རང་བྱེད་འབྲེལ་ལས་ཚིག་གི་བྱ་ཚིག་ག་མ་ནི་མེད་ཀྱག། སོང་པ་བྱེད་མེད་ལས་ཚིག་ མ་འོངས་པ་ཡོད་ཀྱག་པ་ཡིན་ནང་ཁོ་བདག་གཞན་ནི་འདུག་མ་ནོག་སོང་པ་ཡི་ག་གཞན་ཟེར་རང་བྱེད་འབྲེལ་ལས་ཚིག་མ་འོངས་པ། སོང་པ་བའོ། སོང་པའོ་ཡི་འོ་དེ་ཕོ་ནི་འདས་དང་གཞན་སྒྲུབ་ཕྱིར་ཟེར་མཁན་པོ་རྟགས་འཇུག་རྩ་བའི་ཀ་དུས་གསུམ་བྱེ་བྲག་བསྟན་མཁན་ནི་རྩ་བ་འོ་དེ་ནོག་སོང་པ་དེ་སྐོར་བོ། ད་དུས་གསུམ་དེ་ནི་རྒྱན་པདྨའི་རྒྱལ་མཚན་ནི་སྒོས་པདྨའི་སྒོས་ཀྱི་ཟེར་ན་རྒྱན་པདྨའི་རྒྱལ་མཚན་ནི་དེ་ནི་དུས་གསུམ་བྱེ་བྲག་གི་མཚན་ཉིད་པ་ཅི་བོར་ར་མཛད་དེ་འདུག་ཟེར་ན། མ་འོངས་འདས་ལ་ཕོ་འཇུག་ཅིང་ད་རེས་ཙོགས་མེད་ར། དུས་གསུམ་བྱེ་བྲག་གི་མ་འོངས་པ་ནང་འདས་པའི་བྱ་ཚིག་ག་ཕོ་འཇུག་ཅིང་ཟེར་ན་རང་བ་སྔོན་འཇུག་ཡོད་མཁན། ད་ལྟ་སྐུལ་ཚིག་སྔོན་འཇུག་མེད་ཀྱག་ལེ་མོ་འདུག་ད་དུས་གསུམ་བྱེ་བྲག་གི་ད་ལྟ་བའི་བྱ་ཚིག་པའི་ནང་སྐུལ་ཚིག་གཉིས་ཀའི་ཀ་སྔོན་འཇུག་མེད། མིང་གཞི། མིང་གཞི་བ་ཁྱེར་ཏེ་ན་མགོ་ཅན། ས་ལ་ར་བཏགས་རྐྱང་པའང་ཡོད། དུས་གསུམ་བྱེ་བྲག་ད་མགོ་ཅན་འདོགས་ཅན། དེ་ནས་རྐྱང་པ་ཚང་ཀ་ཡོད་ཀྱག་དུས་གསུམ་མིང་གཞི་བོ་ཁྱེར་ཏེ་ན་སོང་པ་ཡུ་རྒྱན་པདྨའི་རྒྱལ་མཚན་ནས། དེ་ནས་བརྡ་སྤྲོད་འཛམ་གླིང་རྒྱན་གཅིག་ཡིན་ན། དེ་ནས་དུས་གསུམ་བྱེ་བྲག་ཟེར་མཁན་ནི་གོ་དོན་པོ། དུས་གསུམ་བྱེ་བྲག་གི་ནང་སྔོན་འཇུག་ཐོབ་ཚུལ་པོ། ག་ཟུག་ཡིན་ནོག་ཟེར་མཁན་པོ་རྒྱན་ནི་མ་བདེ་མོ་གསལ་ཆ་མཛད་དེ་འདུག་སོང་པ་དེ་བ་དུས་གསུམ་བྱེ་བྲག་ཞུ་ཡི་ཀྱག་ད་དེ་བའི་དཔེར་བརྗོད་པོ་ཅི་འདུག་ཟེར་ན་ད་རེས་ང་ཏང་སྔོན་འཇུག་ཐོབ་ཚུལ་ནང་བཞིན། དེ་དཔེར་བརྗོད་དེ་ག་འདི་དཔེར་བརྗོད་པོ་ཅི་འདུག་ཟེར་ན། མ་འོངས་པ་ནང་འདས་པ་གཉིས་ཀའི་ཀ་ཨི་ཀ་ཅི་ག་འདུག་བ་སྔོན་འཇུག་བ་ཡོད་མཁན། ད་ལྟ་བ་ནང་སྐུལ་ཚིག་གཉིས་ཀའི་ཀ་སྔོན་འཇུག་མ་ནེ་མེད་མཁན་དེ་བོ་དུས་གསུམ་བྱེ་བྲག་ཡིན་ནོག་ད་ཨི་ཀ་དཔེར་བརྗོད་དང་དེ་ནང་བཞིན་འདུག་ག་དཔེར་ན་ང་ཏང་བའོ་ས་ཀ་བཏགས་སྐ་ཀྱུ་སྐུ་ཟེར་ན། བའོ་ས་ཀ་བཏགས་སྐུ་སྣུམ་སྐུ་བ་སྣུམ་བཅུག་པ། སོང་པ་འོ་དེ་བ་དུས་གསུམ་བཅོ་ན་སྣུམ་སྐུ་ཅེས་ཟེར་མཁན་པའི་ཀ་དུས་གསུམ་བཅོ་ན། བའོ་ས་ཀ་བཏགས་སྐ་ས་ཀ་བཏགས་སྐ་ཀྱུ་སྐུ་ཟེར་མཁན་པོ་མ་འོངས་པ་སྐུ་ཅ་ཟེར་ན་མ་འོངས་པ། སྐུ་ཅེས་ད་ལྟ་བ། ད་ལྟ་བའི་ཀ་སྔོན་འཇུག་མི་རུག་ག་བའོ་ས་ཀ་བཏགས་སྐུ་ས་སྐུས་ཟེར་ན་འདས་པའི་བྱ་ཚིག་པའི་ཀ་སྔོན་འཇུག་ཡོད་མཁན། སྐུལ་ཚིག་པའི་ཀ་སྔོན་འཇུག་མེད་མཁན། ས་ཀ་བཏགས་སྐུ་ས་སྐུས་ཟེར་ན། སོང་པ། དུས་གསུམ་བྱེ་ད་དེ་ཚང་མའི་ཀ་ཨི་ཀ་སྐུར་ཅ་སྐུར་ཅེས་སྐུར་ར་སྐུར་ར་ཅིག་ཟེར་མཁན། དེ་ནས་སྐུལ་ཅ་སྐུལ་ཅེས་སྐུལ་སྐུལ་ལ་ཟེར་མཁན་ཚང་མའི་ཀ་དེ་ནས་ཨི་དཔེར་བརྗོད་ཚང་མ་དུས་གསུམ་བྱེ་བྲག་གི་སྔོན་འཇུག་ཐོབ་ཚུལ་པོ་ཀ་ཡོད་དེ་ན་ནང་བཞིན་དཔེར་བརྗོད་དུ་སོང་པ་ཨི་ཙོགས་ཤིག་དེ་ནས་དུས་གསུམ་བྱེ་བྲག་ཟེར་ཀྱང་ང་ཏང་ད་ཨི་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་པའི་ན་དུས་གསུམ་བྱེ་བྲག་གི་དེ་ནས་ང་ཏང་དཔེར་བརྗོད་ཨེག་ཛམ་པལ་མ་མང་དཔེ་མང་པོ་འདུག་ཤུ་གསུམ་བཞི་ལྔ་འདུག་པ། སོང་པ་དེ་ཚང་མ་རེ་རེ་བཅོས་ཏེ་ངས་ཞུ་བ་མེད། ཨི་ཙོགས་དཔེར་བརྗོད་ལྔ་དྲུག་ཅིག་ངས་ཞུས་པ་དེ་བའི་ཀ་ནས་ངས་ཞ། དེ་ནས་དུས་གསུམ་བྱེ་བྲག་ཟེར་ན་བ་སྔོན་འཇུག་མ་འོངས་པ་ཨི་ཟུག་ཞིག་ཀྱག་ད་ལྟ་བ་མེད་ཀྱག་འདས་ཚིག་པའི་ཀ་ཀྱག་སྐུལ་ཚིག་ག་སྔོན་འཇུག་བ་མེད་ཀྱག་ཟེར་མཁན་ཙོགས་ཤིག་ག་དཔེར་བརྗོད་ཚང་མ་ཁོ་རེ་རེ་བཅོས་ཏེ་དཔེར་བརྗོད་རེ་རེ་ལོག་ན་མ་ལོག་ནང་འགྲིག་ཅེས་ནོག་སོང་པ་དཔེར་བརྗོད་ཁ་ཅིག་གི་ཀ་ནས། དེ་ནས་དུས་གསུམ་བྱེ་བྲག་ཟེར་མཁན་ནི་དེ་ནས་སྔོན་འཇུག་ཐོབ་ཚུལ་པོ་ཅི་ཡོད་ཀྱག་ཟེར་མཁན་ངས་ཀ་བྲིས་འདུག་བ། སོང་པ་སང་། དུས་གསུམ་བྱེ་བྲག་གི་སྐོར་པོ། ད་ཨི་ཙོགས་དཔེར་བརྗོད་འོ་དེ་དག་རེ་དག་ས་ང་ལ་ཞུ་ཙོགས་ངས་རེ་རེ་བཅོས་ཏེ་མ་ཞུ་བ། དེ་ནས་དེ་ཙོགས་ག་ནས་དུས་གསུམ་བྱེ་བྲག་པོ་དེ་ནས་རྒྱུས་ཆ་ཅེས་འདུག་དེ་ནས་དེ་ག་ནས་ཧ་གོ་ན་འགྲིག་ཅེས་འདུག་ད་དེ་སྟེང་ནས་ཨི་ཀ་ཅི་འདུག་ཟེར་ན་དེ་དཔེར་ན་དུས་གསུམ་བྱེ་བྲག་གི་ཁྱབ་མཐའ་གོ་བརྡ་རང་འཕྲོད་ཟེར་མཁན་ཅིག་འདུག་བ། ད་ང་ལ་ཨིན་ན་ཟུག་གི་ཨི་སྐོར་ཨི་ན་དོན་ཚན་སྤེ་ར་བང་ཅིག་བཤད་དེ་ཀྱག་ཁོང་ཨི་མ་ནེ། དུས་གསུམ་བྱེ་བྲག་གི་ཁྱབ་མཐའ་ཁྱབ་མཐའ་ཟེར་ན་ཁོ་རང་དོན་དག་པོ་ཁྱེར་ཏེ་ནང་ཨི་བོ་དོན་ཚན་ཤུ་སིལ་ཆན་བཏང་ན་རང་རང་དགེ་རྒན་ཅིག་མ་བསྟེན་ནང་ཧ་གོ་ཆ་ཅེས་ཀྱག་སོང་པ་འོ་དོ་ཟེར་ནོག་དུས་གསུམ་བྱེ་བྲག་གི་ཁྱབ་མཐའ་གོ་བརྡ་རང་འཕྲོད་ཨི་བོ་ཨི་སིལ་ཨིན་སིལ་ཨིན་འདུག་ན་ཨི་དོན་ཚན་ཤུ་སིལ་ཨིན་འདུག་ན། ཉུང་ཙེ་ཞིག་ཡིན་ན་ཡི་ཀྱག་མ་སྤེ་ར་ཉུང་ཙེ་ཞིག་ཡིན་ན་ཡིན་ཅེས་ད་རེ་ང་ལ་ངས་ཞུ་ཚར་ཏེ་ནོག་ཨི་དེབ་པེ་ན། ཨི་ནང་ཨི་འཇུག་པེ་ཀ་ཡང་དུས་གསུམ་བྱེ་བྲག་ནང་འབྲེལ་ཏེ་དེ་ནས་སྤེ་ར་ཁག་ཅན་ཅི་ཡོད་ཟེར་མཁན་པོ་ཨི་ན་དོན་ཚན་ཤུ་ཞིག་བཏང་འདུག་དེའོ་སིལ་བཏང་ན། དུས་གསུམ་བྱེ་བྲག་པོ་མ་གསལ་པོ་ཆ་ཅེས་ལ་མོ་ཆ་ཅེས་འདུག་སོང་པ་དུས་གསུམ་ཨི་ཀ་ཅི་འདུག་ཟེར་ན་དུས་གསུམ་བྱེ་བྲག་གི་འདས་མ་འོངས་གཉིས་ཀྱི་སྔོན་འཇུག་ཕོ་ཡིག་བ་ཁོ་ན་ཡིན་པས་ཁྱབ་ལོ། ད་རེ་ང་ཏང་ཞུ་ཚར་ར། ཇིག་ལྟ་ང་ཏང་དུས་གསུམ་བྱེ་བྲག་ག་ན་སྔོན་འཇུག་གཞན་མ་བཞི་བཀོལ་ཅེས་མེད་ཀྱག་སྔོན་འཇུག་བ་འཇུག་མཁན་ཁོ་རང་པར་ཊི་ཀུ་ལར་སྔོན་འཇུག་ལྔའི་ནང་ནས་སྔོན་འཇུག་གཅིག་གཅིག་འཇུག་མཁན་ཡིན་ནོག་སོང་པ་ཁོ་མིང་བ་དུས་གསུམ་བྱེ་བྲག་ཟེར། བྱེ་བྲག་ཟེར་ན་དམིགས་སུ་གཅིག་མང་པོ་ཞིག་ན་ཁོ་རང་གཅིག་གཅིག་སོ་སོ་བཤད་ཅེས་པོ་བྱེ་བྲག་ཏུ་བཤད་པ། སོང་པ་ཡིན་ན་སྔོན་འཇུག་བ་ཁོ་རང་དུས་གསུམ་མ་འཇུག་ཚུལ་པོ་ཁོ་རང་གཅིག་པོ་མ་ནི་གཞན་མ་སྔོན་འཇུག་མེད་དེ་ནོག་སོང་པ་དུས་གསུམ་བྱེ་བྲག་གི་འདས་པ་དང་མ་འོངས་པའི་སྔོན་འཇུག་པོ་ཅི་ནོག་ཟེར་ན་ཕོ་བ་ཡིག་ཁོ་ན་ཟེར་མཁན་ཁོ་ན་ཟེར་མཁན་པོ་ངེས་བཟུང་གི་ཚིག་ཡིན་ནོག་ང་ཏིས་ཀ་ཟེར་ན་དེ་ན་གཅིག་པོ་ཟེར་ར་ཙོགས། སོང་པ་སྔོན་འཇུག་ལྔའི་ནང་ནས་བ་སྔོན་འཇུག་གཅིག་པོ་མ་ནི་དུས་གསུམ་གཅིག་མ་འོངས་པ་ནང་ མ་འོངས་པ་ནང་འདས་པའི་ཀ་བ་སྔོན་འཇུག་གཅིག་པོ་མ་ནེ་བཀོལ་དགོས་ས་མ་ནོག་ཟེར་ཁན། ཏེ་ན་གཅིག་པོ་མ་ནེ་གཞན་མ་སྔོན་འཇུག་གཞན་མ་སོང་པ་སང་འོ་དོན་ཚན་དང་པོའི་ཀ་ཏེ་བོ་འདུག། གཉིས་པའི་ཀ་ཅི་འདུག་ཟེར་ན། ད་དུས་གསུམ་བྱེ་བྲག་གི་ད་ལྟ་བ་ལ་སྔོན་འཇུག་མེད་པས་ཁྱབ་ལོ། དུས་གསུམ་བྱེ་བྲག་གི་ད་ལྟ་བའི་ཀ་སྔོན་འཇུག་མ་བྲིས་ཟེར་ནོག། ད་རེས་ང་ཏང་དཔེར་བརྗོད་ཡོང་མ་འོང་ས། མ་ཎི་སྐོར་ཟེར་ན། མ་ཎི་སྐོར་ཟེར་ཁན་པ་བའོ་ས་ཀ་ཏོ་སྐོར་ར་སྐོར་ཨིན་ནོག་པ། མ་འོངས་པའི་ཀ་ད་ལྟ་བའི་ཀ་ས་ཀ་ཏོ་སྐོར་ར་སྐོར་སྔོན་འཇུག་མེད་ཁན། འདས་ཚིག་པའི་ཀ་བའོ་ས་ས་ཀ་ན་སྐོར་ར་ད་ཡང་འཇུག་བྲིས་ན་འགྲིག། སྐོར་ར་འདི། ན་ར་ལ་ཡོད་ན་ད་ཡང་འཇུག་བྲིས་ན་འགྲིག་ནོག། འདས་པའི་བྱ་ཚིག་པའི་ཀ། སྐུལ་ཚིག་པའི་ཀ་ཏེ་ནེ་སྔོན་འཇུག་མེད་ཁན། སོང་པ་དུས་གསུམ་བྱེ་བྲག་གི་ད་ལྟ་བའི་སྔོན་བྱ་ཚིག་པའི་ཀ་ད་རེས་ང་ཏང་དཔེར་བརྗོད་ཚང་མའི་ཀ་ལྟོས་སང་སྔོན་འཇུག་མ་ནེ་མེད་ཁན། སྔོན་འཇུག་མེད་པས་ཁྱབ་ཟེར་ནོག། ད་ཐག་ཆད་དེ་ནོག། ཁྱབ་ཟེར་རང་། ཏེ་ནེ་དུས་གསུམ་བྱེ་བྲག་གི་སྐུལ་ཚིག་པ་ཕལ་ཆེར་སྔོན་འཇུག་མེད་པས་ཁྱབ་ལོ་ད། དུས་གསུམ་བྱེ་བྲག་གི་སྐུལ་ཚིག། ཨིན་ན་ཟུག་ང་ཏང་དུས་གསུམ་མི་རྣམ་གཞག་བཤད་ཟ་ནེ་སྐུལ་ཚིག་མང་ཆེ་ 80% ཙོགས་པོ་སྐུལ་ཚིག་གི་སྔོན་འཇུག་མ་ནེ་ཡོང་ཅེས་མན། 20% ཙོགས་ཤིག་མ་ནེ་པར་སེན་ཊེཇ་ 20% ཙོགས་ཤིག་མ་ནེ་སྐུལ་ཚིག་གི་སྔོན་འཇུག་ཡོང་ཅེས་མན། སོང་པའི་ཀ་ཨི་ཀ་དུས་གསུམ་བྱེ་བྲག་གི་སྐུལ་ཚིག་ཕལ་ཆེར་ཟེར་ན་མང་ཆེ་ཤོས་པོ་ཧ་ལམ་སྔོན་འཇུག་མེད་པས་ཁྱབ་ལོ། ཏེ་ནེ་དུས་གསུམ་བྱེ་བྲག་གི་ད་ལྟ་བ་ནང་མ་འོངས་གཉིས་ལ། ད་ལྟ་བ་ནང་མ་འོངས་པ་གཉིས་ཀ་མང་ཆེ་ཁྱེར་ཏེ་ནང་། ད་ལྟ་བ་ནང་མ་འོངས་པ་ད་ན་ཧ་ཡང་འཇུག་ཧ་ལམ་མེད་ཀྱག། དུས་གསུམ་བྱེ་བྲག་གི་ད་ལྟ་བ་ནང་མ་འོངས་པའི་བྱ་ཚིག་པ་དུས་པ་ཁྱེར་ཏེ་ནང་ཡང་འཇུག་མི་བྲི་ཅེས་སོང་པ་འོ་དུས་ཟེར་ནོག། དུས་གསུམ་བྱེ་བྲག་གི་འདས་པ་དང་སྐུལ་ཚིག་གཉིས་ལ་ཕལ་ཆེར་ཡང་འཇུག་ཡོད་ལོ། དུས་གསུམ་བྱེ་བྲག་གི་འདས་པའི་བྱ་ཚིག་པའི་ནང་སྐུལ་ཚིག་གི་བྱ་ཚིག་པའི་ཀ་ཡང་འཇུག་ཐོབ་ས་ཡོད་ན་ཡང་འཇུག་བྲིས་ཟེར་ནོག། ཡང་འཇུག་ཐོབ་ས་ཞུ་ར་རང་ཡང་འཇུག་པོ་ད་དང་ས་ངེའུ་གང་བྱུང་མང་བྱུང་བྲིས་ཡིན་ན་མ་ནོག་པ། ད་རེས་ངས་ཞུ་ས་ཁྱེར་ཏེ་ན་ག་ང་བ་མ་ས་ནི་ག་ང་བ་མར་ཐོབ། ད་ནི་ན་ར་ལ་ཏེ་སྟིང་ནེ་འོ་ཏེ་རྗེས་འཇུག་ག་ཡོད་ན་འདས་པ་དང་སྐུལ་ཚིག་ག་རྗེས་འཇུག་ག་འོ་ཏེ་ཡི་གེ་ཡོད་ན་རྗེས་འཇུག་ཡོད་ན་ཏེ་ནེ་ས་ཡང་འཇུག་ནང་ད་ཡང་འཇུག་བྲིས་ཅེས་ནོག་ཟེར་ནོག། འདས་པ་དང་སྐུལ། ད་མགོ་ཅན་སྔོན་འཇུག་རྣམས་ཕལ་ཆེར་དུས་གསུམ་བྱེ་བྲག་ཡིན་པར་ངེས་ལོ། ར་མགོ་ལ་མགོ་ས་མགོ་ཅན་ཅིག། ར་མགོ་ལ་མགོ་ས་མགོ་ཅན་བྱ་ཚིག་ཅིག་ཡིན་ན་ཝརབ་ཅིག་ཡིན་ན་ཧ་ལམ་ཏེ་བོ་དུས་གསུམ་བྱེ་བྲག་ཡིན་ནོག་ད། ད་ཏེ་ནང་ནེ་ཉུང་ཙེ་ཞིག་ཅི་ཀྱག་དུས་གསུམ་ཁྱབ་མཉམ་མི་གི་ན་ཡོད་ཀྱག། ར་མགོ་དཔེར་ན་བླ་མ་བསྟོད་པ་ཕུལ་ཟེར་ན། བླ་མ་བསྟོད་པ་ཕུལ་ཟེར་ན་བའོ་ས་བསྟོད་ད་བསྟོད་ཟེར་ཁན་བོ་དུས་གསུམ་ཁྱབ་མཉམ་ཡིན་ནོག་པ། དུས་གསུམ་ཁྱབ་མཉམ་འགྱུར་རང་དུས་གསུམ་པའི་ཀ་དག་ཆ་འགྱུར་བྱ་མེད་ཁན། ཡིན་ན་སོ་སྔོན་འཇུག་ལྔ་ཀའི་ཀ་ནེ་དུས་གསུམ་ཁྱབ་མཉམ་ཀྱག། སོང་པ། ཏེ་ཙོགས་རིགས་མ་ནེ་མགོ་ཅན་ནི་སྔོན་འཇུག་ཡིན་ན་ཧ་ལམ་མགོ་ཅན་ཅན་ནི་སྔོན་འཇུག་ཡིན་ན་ཏེ་ནེ་ཧ་ལམ་ཁྱེར་ཏེ་ནང་ཏེ་ནེ་ཅི་ནོག་ཟེར་ན་དུས་གསུམ་བྱེ་བྲག་ཡིན་ནོག། ཡང་ན་སྔོན་འཇུག་མེད་ཁན་ནི་ཁ་ཅིག་ཡིན་ཀྱག། མགོ་ཅན་ཡིན་པ་ལ་དུས་གསུམ་ཡིན་པ་སྔོན་འཇུག་མེད་ཁན་ཁ་ཅིག། ད་མགོ་ཅན་ལ་བྱ་ཚིག་ཡིན་ཁན་མགོ་ཅན་ཡིན་ཁན་ཏེ་བོ་སྔོན་འཇུག་ཅིག་ཡོད་ན་སྔོན་འཇུག་བ་མ་ནེ་འཇུག་ག་མ་ནོག། སོང་པ་མགོ་ཅན་བྱ་ཚིག་ག་སྔོན་འཇུག་བ་ཡོད་ཁན་ནི་དུས་གསུམ་པོ་ཀ་ན་ཡོང་འདུག་ཟེར་ན་ཡ་95% ཙོགས་པོ་དུས་གསུམ་བྱེ་བྲག་ཡིན་ནོག། ཡ་ཏེ་མ་5% ཙོགས་པོ་དུས་གསུམ་ཁྱབ་མཉམ་ཡིན་ནོག། སོང་པ་ཏེ་གཉིས་ཀའི་ནང་མ་ནེ་ཆ་ས་པེ་ཀྱག་མ་ནེ། ཧ་ལམ་མེད། ར་མགོ་ལ་མགོ་ས་མགོ་ཅན་ནི་བྱ་ཚིག་ཅིག་ཝརབ་ཅིག། ད་ར་མགོ་ལ་མགོ་ས་མགོ་ཅན་ནི་ནའོ་ནང་ཡོང་ཆོག་པ། ཡིན་ན་ཝརབ་སྤེ་ར་ད་ར་མགོ་ལ་མགོ་ས་མགོ་ཅན་ནི་ཏེ་ནེ་ཝརབ་ཅིག་བྱ་ཚིག་ཅིག་ཡིན་ན། ཏེ་བྱ་ཚིག་པ་བ་སྔོན་འཇུག་ཡིན་ན། ཏེ་ནེ་ཏེ་དུས་བྱ་ཚིག་པོ་དུས་པོ་ཁྱེར་ཏེ་ན་དུས་གསུམ་ཧ་ལམ་ཁྱེར་ཏེ་ན་དུས་གསུམ་མི་ཁག་བརྒྱད་དེ་ན་དུས་གསུམ་བྱེ་བྲག་ཡིན་ནོག། ཡ་ཁྱབ་མཉམ་ཏེ་གཉིས་ཀའི་ནང་མ་ནེ་ཆ་མི་རུག་ག། འོ་ཏོ་ང་ཏང་ནང་རྟགས་དང་ཅི་ཞིག། ཏེ་བོའི་ཀ་ནེ་ང་ཏང་དག་ཆ་མ་ལ་ང་ཏང་ནོར་འཁྲུལ་མེད་ཁན་མང་པོ་ཆགས། ཞུ་ཅེས་པོ་ཅི་ཟེར་ན་དུས་གསུམ་བྱེ་བྲག་གི་བྱ་ཚིག་ད་སོང་དུས་གསུམ་མགོ་ཅན་གྱི་དུས་གསུམ་བྱེ་བྲག་ཅོ། ད་མགོ་ཅན་བྱ་ཚིག་ཡིན་པ་ལ་ཏེ་བོ་སྔོན་འཇུག་ཡོད་ན་བ་སྔོན་འཇུག། སོང་པ་ཏེ་བ་སྔོན་འཇུག་ཅན་ནི་མགོ་ཅན་ནི་བ་སྔོན་འཇུག་ཅན་ནི་དུས་གསུམ་པོ་ཁྱེར་ཏེ་ན་95% ཁྱེར་ཏེ་ན་དུས་གསུམ་བྱེ་བྲག། ཏེ་ནེ་5% ཙོགས་ཤིག་ཏེ་ནེ་དུས་གསུམ་ཁྱབ་མཉམ་མ་ནེ་ཆ་མ་ནོག། སོང་པ་ཡི་ཀ་འོ་ཏེ་མགོ་ཅན་སྔོན་འཇུག་ཅན་ན་ཕལ་ཆེར་དུས་གསུམ་བྱེ་བྲག་ཡིན་པར་ངེས་ཟེར་ཏེ་ཏེ་བོ་བཤད་དེ་འདུག་པ། ཏེ་ནེ་ལ་བཏགས་དང་ས་ལ་ར་བཏགས་ཀྱི་དུས་གསུམ་ཕལ་ཆེར་ཁྱེར་ཏེ་བོའང་ཁྱེར་ཏེ་ན་དུས་གསུམ་བྱེ་བྲག་ཡིན་ཁན། ཏེ་ནེ་མིང་གཞི་ཡི་ད་རྐྱང་པ། རྐྱང་པ་ཟེར་ན་མིང་གཞི་རྐྱང་པ་ཟེར་ན་མགོ་ཅན་ནང་འདོགས་ཅན་མེད་ཁན་ཙོགས་པ་རྐྱང་པ་ཞུ་ནོག་པ། འོ་ཏེ་མིང་གཞི་ཡི་གེ་རྐྱང་པ་ཤ་ཟ་ས་ཡོད་ན་མིང་གཞི་བ། ཏེ་བྱ་ཚིག་བ་སྔོན་འཇུག་ཡིན་ན། ཧ་ལམ་ཏེ་བྱ་ཚིག་ཚང་མ་དུས་གསུམ་བྱེ་བྲག་གི་ནང་ལོགས་པ་ནེ་ཡོང་ནོག་ཟེར་འོ་ཏེ་ཟེར་ནོག། ཏེ་ནེ་དུས་གསུམ་དགུ་པ་བོའི་ཀ་ཅི་འདུག་ཟེར་ན་དུས་གསུམ་བྱེ་བྲག་གི་བྱ་ཚིག་པོ་ཁེ་ཏེ་ནང་བྱེད་འབྲེལ་ལས་ཚིག་གི་བྱ་ཚིག་ཨིན་ནོག་ག། ཊེན་སི་ཊིབ་ཝརབ་ཨིན་ནོག་ག། དུས་གསུམ་བྱེ་བྲག་གི་བྱ་ཚིག་པོ་ཨིན་ཊེན་སི་ཊིབ་ཝརབ་ཨིན་ནོག་ཟེར་ན་དུས་གསུམ་བྱེ་བྲག་གི་བྱ་ཚིག་ཚང་མ་99%ཁེ་ཏེ་ནང་ཊེན་སི་ཊིབ་ཝརབ་ཨིན་ནོག། ཨིན་ན་ཟུག་གི་ཡང་དུས་གསུམ་བྱེ་བྲག་གི་བྱ་ཚིག་ཨིན་ཁན་ཨིན་ཊེན་སི་ཊིབ་ཝརབ་བྱེད་མེད་ལས་ཚིག་གི་བྱ་ཚིག་ཉུང་ཙེག་འདུག་གེ། དཔེར་ན་ང་ཏང་མདུན་དུ་སྐྱོད་ཟེར་ན། ཨ་ང་སྐྱོད་ད་མཛད་ཟེར་ན་སྐྱོད་ཟེར་ཁན་བོ་ཝརབ་ཨིན་ནོག་པ། འོ་ཏེ་བོ་ཁེ་ཏེ་ནང་སྐྱོད་ཟེར་ཁན་བོ་དུས་གསུམ་མི་ནང་ནེ་དུས་གསུམ་བྱེ་བྲག་ཨིན་ནོག། ཅི་ཕི་ཨིན་ནོག་ཟེར་ན། སྐྱོད་ཟེར་ཁན་བོའི་དག་བྱ་བོ་ཅི་ཨིན་ནོག་ཟེར་ན་མ་འོངས་པ་བའོ་ས་ག་སྐྱོད་ད་སྐྱོད། ད་ལྟ་བ་ས་ག་ད་སྐྱོད་ད་སྐྱོད། འདས་ཚིག་པོའི་ཀ་ཡང་ཆ་རང་སྔོན་འཇུག་ཡོད་ཀྱག། བའོ་ས་ག་སྐྱོད་ད་སྐྱོད། སྐུལ་ཚིག་གི་ཆ་རང་སྔོན་འཇུག་མེད་ཀྱག། ཨ་ང་སྐྱོད་ཟེར་ན། སྐྱོད་ཟེར་ཁན་བོ་བྱེད་མེད་ལས་ཚིག་གི་བྱ་ཚིག་ཨིན་ཁན། སྐྱེས་བུའི་རྩོལ་བ་ཅན་ཡོད་ཁན་སྐུལ་ཚིག་ཡོད་ཁན་ཨིན་ནོག་པ། སོང་པ། ཟེར་ཅེས་པོ་ཅི་ཨིན་ཟེར་ན་དུས་གསུམ་བྱེ་བྲག་གི་བྱ་ཚིག་ཁ་ཅིག་ཅིག་བྱེད་མེད་ལས་ཚིག་གི་བྱ་ཚིག་ཡོད་ཀྱག། ཏེ་མ་ནེ་དུས་གསུམ་བྱེ་བྲག་གི་བྱ་ཚིག་ཚང་མ་ཝརབ་ཚང་མ་ཅི་ནོག་ཟེར་ན་ཊེན་སི་ཊིབ་ཝརབ། བྱེད་འབྲེལ་ལས་ཚིག་གི་བྱ་ཚིག་ཨིན་ནོག། སོང་པ་དུས་གསུམ་བྱེ་བྲག་གི་བྱ་ཚིག་ཕལ་ཆེ་བ་ཟེར་ན་མང་ཤོས་པོ་ཁོ་རང་བྱ་བྱེད་ཐ་དད་པ་ཨིན་པར་ངེས་ཟེར་འདུག་ག། ད་འི་ཚང་མ་ངས་རྒྱ་བོད་ཚིག་མཛོད་ཆེན་མོ་ནང་དུས་གསུམ་མི་ཁག་ནང་ཏེ་ནེ་སྙན་ཤལ་མཁྱེན་རབ་འོད་ཟེར། བརྡ་སྤྲོད་འཛམ་གླིང་རྒྱན་གཅིག་ཏེ་ཚང་མ་ཞ་མང་པོ་ངས་དུས་གསུམ་ཚང་མ་སྔོན་འཇུག་ཐོབ་ཚུལ་ལོ་ཀ་ཟུག་འདུག་ཏེ་བ་ནང་བརྟག་བརྟག་སྟེ་ཞིབ་འཇུག་བཅོས་པིན། སོང་པ་ཏེ་ནང་བཞིན་ཅིག་ཏེ་ནེ་བཤད་དེ་ཨིན། ད་ཨིན་ནའང་ངས་ཏེ་ན་ནོར་འཁྲུལ་ཡོད་ཏེ་ན་ཡང་ཁྱེད་ཅག་ར་ལྟ་ན་འགྲིག་ཏེ་ནོག། ང་དྲི་བ་བཅོས་སྟིང་ནེ་ཅིག་དྲི་བ་བཅོས་ན་འགྲིག་ཏེ་ནོག། ཡང་ལེ་ཟུག་ཡོད་ཟུག་ཞིག་འདུག་ཟེར་ཏེ་ཡང་། སོང་པ་འོ་ཐུག་ཟུག། ད་དུས་གསུམ་ཁྱབ་མཉམ་ལྟར་རོ། ད་ཡང་དོན་ཚན་10པའི་ཀ་ཅི་འདུག་ཟེར་ན་དུས་གསུམ་ཁྱབ་མཉམ་ནང་བཞིན། ཏེ་ནེ་ཅི་འདུག་ཟེར་ན། དུས་གསུམ་བྱེ་བྲག་གི་མིང་གཞིའི་དཀྱིལ་ལི་མིང་གཞིའི་གཟུགས་འགྱུར་ར་མ་ནོག་ཟེར་ནོག། མིང་གཞིའི་གཟུགས་འགྱུར་ན་དག་བྱ་མ་ནེ་དུས་གསུམ་མི་ཀ་ང་ཏང་དཀྱིལ་ལི་མིང་གཞིའི་གི་འགྱུར་ན་ཏེ་ནེ་དུས་གསུམ་མང་པོ་ནོར་འཁྲུལ་ཆ་ཅན། ཨིན་ན་ཟུག་ང་ཏང་སྐད་ཡིག་གི་ནང་དུས་གསུམ་མིང་གཞི་འགྱུར་ཁན་བོ་ཉུང་ཙེ་མ་ནེ་ཡོང་ཅེས་མན། དཀྱིལ་ལི་མིང་གཞི་གི་འགྱུར་ཆ་ཁན། སོང་པ་སང་དུས་གསུམ་བྱེ་བྲག་གི་མིང་གཞི་ཡི་གེ་ཧ་ལམ་འགྱུར་ལ་མ་ནོག་ཟེར་རོག། དུས་གསུམ་ཁྱབ་མཉམ་ཙོགས་ཏེ་ནེ་མིང་གཞི་ཡི་གེ་ཏེ་ན་ལུས་ཅི་དག་ས་ང་ཏང་དཔེར་ན། སྒྲུབ་ཟེར་ཁན་བོ་ས་ག་ད་ག་སྒྲུབ་ཀྱི་སྒྲུབ་པ་སྒྲུབ་ཟེར་ཁན་བོ་དུས་གསུམ་བྱེ་བྲག་གི་ནོག་པ། མ་འོངས་པ་ད་ལྟ་བ་འདས་པ་སྐུལ་ཚིག་ཚང་མའི་ཀ་མིང་གཞི་ག་ལུས་ཏེ་རག་ག། ས་ག་ད་ག་སྒྲ་ཞུ་སྒྲུབ་པ་སྒྲུབ་ཟེར་ཁན་བོ་མ་འོངས་པའི་ཀའང་རག། ད་ལྟ་བའི་ཀའང་རག། འདས་པའི་ཀའང་རག། སྐུལ་ཚིག་གི་ཀའང་རག། སོང་པ་དུས་གསུམ་བྱེ་བྲག་གི་མིང་གཞི་ཡི་གེ་ཏེ་ནེ་ཧ་ལམ་འགྱུར་ར་མ་ནོག་ཟེར་ཏེ་ནོག། ཏེ་ནེ་དུས་གསུམ་བྱེ་བྲག་གི་བྱ་ཚིག་ནང་མང་ཤོས་པོ་ཅི་ནོག་ཟེར་ན་སྐྱེས་བུའི་རྩོལ་བ་ཅན། དོན་དག་ཏེ་ཟེར་ནོག། དུས་གསུམ་བྱེ་བྲག་གི་བྱ་ཚིག་གི་ནང་བྱ་ཚིག་གི་ནང་བྱེད་མེད་ལས་ཚིག་གི་བྱ་ཚིག་ཁ་ཅིག་རིག་བར་བར་ལ་ཡོང་ཅན་མོལ་ཏེ་ནོག། དུས་གསུམ་བྱེ་བྲག་གི་བྱ་ཚིག་ཨིན་པ་ལ། བྱེད་མེད་ལས་ཚིག་གི་བྱ་ཚིག། སོང་པ་དུས་གསུམ་བྱེ་བྲག་གི་བྱ་ཚིག་ནང་བྱ་བྱེད་ཐ་མི་དད་པའི་སྐྱེས་བུའི་རྩོལ་བ་ཅན་ཁོ་ན་རེ་ཟུང་ཐོན་སྲིད། དག་ས་ད་རེས་ངས་མདུན་དུ་སྐྱོད་ཟེར་ཁན་ནོག་པ། ཨ་ངོ་སྐྱོད་ཟེར་ཁན་བོ་ཨིན་ཊྲན་སི་ཊིབ་ཝརབ་ཨིན་ནོག། ཨིན་ཊྲན་སི་ཊིབ་བི་བྱ་ཚིག་ཨིན་ནོག། ཨིན་ནའང་སོང་པ་འོ་ཏེ་འོ་ཏེ་ནེ་སྐྱོད་ཟེར་ཁན་བོ་དུས་གསུམ་མི་ཁག་བརྒྱབ་སྟེ་ན་དུས་གསུམ་བྱེ་བྲག་ཨིན་ནོག། སོང་པ་སྐྱེས་བུའི་རྩོལ་བ་ཡོད་ཁན་ཨིན་ནོག། ཨ་ངོ་སྐྱོད་དེ་ཟེར་ད་ང་ཏང་སྐུལ་ཚིག་ཡོད་ཁན་ནོག་པ། ཏེ་ནེ་འོ་ཏེ་ཨིན་ནོག། ད་དབྱངས་ཅན་གྲུབ་པའི་རྡོ་རྗེ་ཁྱེར་ཏེ་ན་རྟགས་འཇུག་དཀར་ནག་གསལ་བའི་མེ་ལོང་ན་ད་རེས་ང་ཏང་ས་ཚིག་པའི་ཀ་ན་ཏེ་ནེ་དུས་གསུམ་བྱེ་བྲག་སྐོར་བོ་ཏེ་ནེ་རྟགས་འཇུག་དཀར་ནག་གསལ་བའི་ནང་དམིགས་བསལ་ཅོས་ཏེ་བཤད་དེ་འདུག་ཟེར་ཁན་ཨིན་ནོག། སོང་པ་འི་བོའི་ཀ་ནེ་ཏེ་ནེ་ང་ཏང་དུས་གསུམ་མི་ཁག་བརྒྱད་དེ་ནང་ནེ་ཏེ་ནེ་དུས་གསུམ་བྱེ་བྲག་ཟེར་ཁན་བོ་ཀ་ཟུག་བཤད་ཨིན་ནོག་ཟེར་ཁན་བོའི་ཀ་འི་ཚང་མའི་ཀ་སྤེ་ར་ནང་རྟགས་བཏང་སྟེ་ཁྱེར་བསམ་པ་བཏང་ན། ཏེ་ནེ་དུས་གསུམ་བྱེ་བྲག་གི་ཏེ་ནེ་དག་བྱ་བོ་འབྲི་ཅེས། དག་བྱའི་ཀ་ནོར་འཁྲུལ་མི་ཆ་ཅེས་ནང་ཏེ་ཚང་མ་མང་མང་པོའི་ཀ་ཕན་ཐོགས་ཆ་ཅན། སོང་པ་ངས་ཁག་ཅན་བོ་དུས་གསུམ་སྤྱི་བྱེ་བྲག་ཐོར་བུ་ཟེར་ར་རང་ཁོ་འདས་མ་འོངས་ད་ལྟ་དུས་གསུམ་ཚང་གི་ཀ་སྔོན་འཇུག་ཐོབ་ཚུལ་བོ་ཀ་ཟུག་འདུག་ཏེ་བོ་བསམ་པ་བཏང་ཅེས། སྔོན་འཇུག་ཐོབ་ཚུལ་འོ་ཏེ་ཟུག་སོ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 འི་སྒོ་ནེ་སྤྱི་བྱེ་བྲག་ཐོར་བུ་ཟེར་ན་ཁ་གང་བ་སྤེལ་ཏེ་ནོག། སོང་པ་ཏེ་བོའི་ཀ་ནེ་ཏེ་ནེ་དུས་གསུམ་བྱེ་བྲག་གི་སྐོར་བོ་ཏེ་ཙམ་ཅིག་ང་ཏང་སློབ་སྦྱོང་ཅོ་ན། ཏེ་དཔེར་བརྗོད་པོའི་ཀ་ནེ་བསམ་པ་བཏང་ན་ཏེ་ནེ་ཧ་གོ་ཅེས་ནོག། ཏེ་ནེ་ངས་དུས་གསུམ་བྱེ་བྲག་འི་སློབ་ཚན་ནི་ནང་ནེ་དུས་གསུམ་མི་ཁག་བརྒྱད་དེ་ནང་ནེ་དུས་གསུམ་བྱེ་བྲག་ནང་འབྲེལ་ཏེ་ཏེ་ཙམ་ཅིག་ཞུ་ཨིན། ཏེ་ནེ་ཡང་དོན་དག་འི་ངས་ཁག་རེ་རེ་ཅོས་ཏེ་དུས་གསུམ་སྤྱིའི་སྐོར་བོ་ཡང་ཁོ་རང་ཁག་ཅིག་ཏེ་པར་ཅིག་ན་ལྟ་ཅེས་ཡོད་ཁན། ཏེ་ནེ་བྱེ་བྲག་པོ་ཡང་ཁོ་རང་པར་ཅིག་ཅོས་ཏེ་ཡང་ལྟ་ཅེས། ཏེ་ནེ་ཐོར་བུ་འོ་ཏེ་ཚོ་པར་རེ་རེ་དུས་གསུམ་ཁག་བརྒྱད་རེ་རེ་ངའི་ཀ་པར་རེ་རེ་ཅོས་ཏེ་ང་ཞའི་ཀ་ ཅིག་བཤད་དེ་ཡོད། སོང་པ་ཏེ་བོ་རེ་རེ་ཅོས་ཏེ་ལྟ་ཅེས་ཏེ་ག་ཏེ་ནེ་བསམ་པ་བཏང་ཅེས་ཏེ་ནེ་སློབ་སྦྱོང་ཅོ་ཅེས། ཏེ་ཚང་མ་ལ་ཇུ་ལེ།